ବନ୍ଦେ ଦେବ କୈଳାସ, ହେ ଦେବ ପାର୍ବତୀ ପତି, ହେ ତ୍ରିଭୁବନ ସ୍ୱାମୀ, ଚନ୍ଦ୍ରଶେଖର, ଗଙ୍ଗାଧର, ତ୍ରିଶୂଳଧର, ହେ ବାବା କଳ୍ପେଶ୍ୱର, ହେ ବାବା ମୁକ୍ତେଶ୍ୱର, ହେ ବାବା ସର୍ବେଶ୍ୱର, ଦୟା କର ପ୍ରଭୁ, ଦୟା କର। ବୋଲ ରେ ବୋଲ ବମ୍। ବୋଲ ବମ୍, ବୋଲ ବମ୍। ଏ ବୋଲ ରେ, ବୋଲ ରେ, ବୋଲ ବମ୍। ବୋଲ ବମ୍, ବୋଲ ବମ୍। ବାବା, ୱେଲକମ୍। ପାର୍ବତୀ ମାରଲା କିସ୍। ଶିବର ମୁଡ଼ିଆ ବେଲପତର। ପାର୍ବତୀ ଲେଖୁଛେ ଲଭ୍ ଲେଟର। ବୋଲ ବମ୍। ବୋଲ ବମ୍। ବୋଲ ବମ୍। ବୋଲ ବମ୍, ବୋଲ ବମ୍। ଏ ବୋଲ ରେ, ବୋଲ ରେ, ବୋଲ ବମ୍। ବୋଲ ବମ୍, ବୋଲ ବମ୍। ଏ ବୋଲ ରେ, ବୋଲ ରେ, ବୋଲ ବମ୍। ବୋଲ ବମ୍, ବୋଲ ବମ୍। ଏ ବୋଲ ରେ, ବୋଲ ରେ, ବୋଲ ବମ୍। ବୋଲ ବମ୍, ବୋଲ ବମ୍। ଏ 7700। ଶିବ ବାବା ଆମର ହିରୋ। ଏ 7700। ଶିବ ବାବା। ଏ ଶିବ ବାବା ୱେଲକମ୍। ଏ 7700। ଶିବ ବାବା ଆମର ହିରୋ। ଏ 7700। ଶିବ ବାବା ଆମର ହିରୋ। ଏ ଧର, ଏ ଆସ ରେ, ଆସ। ଆରେ, କାଁ ହେଲା ରେ ତାକେ? କାଁ ହେଲା ରେ ତାକେ? ପାନି, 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 ପାନି। କାଁ ହେଲା ରେ? କାଁ ହେଲା ରେ ତ? ଠୁଟି ବିଡ଼ି ବୁଡ଼ାଟେ ଅଛି, ବୋଲେ ଦିଅ, ଭଲ୍ ଲାଗ୍ବା। ଠୁଟି ବିଡ଼ି ପିଇବୁ ଗାଡ଼ି ପିଇଲା। ଏ ରବିନ ଲାଲ। ଠୁଟି ବିଡ଼ି ର ଅଛେ କାଁ ଦେଖୁନେ ର। କି ବୋଲେ? ଏ ବା ନାଇଁ ନ ଯେ ରେ ବାବୁ ରେ। ଆର ବୋଧେ ଚାଲି ନି ପାରେ ନ। ନା, ନା, ଚାଲ, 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 ଘିନ୍ ଦେମେ। ଦୁକାନେ ଘିନ୍ ଦେମେ। ଦୁକାନେ ଚାଲ, ଚାଲ, ଚାଲ। ଦୁକାନ ଅଛି, ଚାଲ। ଚାଲ, ଚାଲ, ମୋର୍ ଗୁରୁ ବି ଠିଆ ହେଲା ନବୁ। କାଁବରିଆ ରାଜା କାଁବର ହଲେଇ ଦେ ଖନ୍ ଖନ୍ ଖନ୍। ମେଘ ବଜଉଛେ ଢୋଲ। ବୋଲ ବମ୍, ବୋଲ ବମ୍। ବୋଲ ରେ, ବୋଲ ରେ, ବୋଲ ବମ୍। ଏ କାନ୍ ବେ? ଚାଲି ନି ପାରେ ନ। ତାହେଲେ ତୁ I am under the water. कौन है? चाल दे, चालो। कहाँ से आते हैं? आइए देखते हैं, मजा आया। ए बोल रे, बोल रे, बोल बम। बोल बम, बोल बम। बोल रे, बोल रे, बोल बम। बोल बम, बोल बम। ए चोटिया बाबा। पार करेगा। ए भोले बाबा। पार करेगा। ए वो चोटिया बाबा। पार करेगा। ए भोले बाबा। पार करेगा। बोल बम। बोल बम। ए बोल रे, बोल रे, बोल बम। बोल बम, बोल बम। ଚାଲୁଥିମା ରେ କାନ୍ଧେ ଧରି କାମର। ଏ ବୋଲ ରେ, ବୋଲ ରେ, ବୋଲ ବମ୍। ବୋଲ ବମ୍, ବୋଲ ବମ୍। ହଁ? ବୋଲ ବମ୍, ମାନେ ଝାଡ଼ା। ଝାଡ଼ା, ଝାଡ଼ା ଲାଗୁଛି ତାକି। ଯା, ଯା, ହେ ଆଡ଼େ ଯା, ହେ ଆଡ଼େ ଯା। ଜଲଦି ଆ, ଜଲଦି ଆ। ଜଲଦି ଆ, ବୋଲେ। ଯା, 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 ଇଆଡ଼େ। ସିଷ୍ଟମ फाड़ देंगे। लेकिन ये साला कर क्या रहा है यहाँ पे? डिप्रेशन। ଦିମାଗ ମେ ଆସିଛେ। ଭୋକ୍ ଲାଗଲା ନ। ଭୋକ୍ ଲାଗଲା ନ ମତେ ବି। बात कुछ समझ न पाए, कमी का हमने पाई। बड़ा हरामी हो बेटा। ବାଇଗନ୍। ଚଲ ଭାଇ, ଆସ, ଆସ, ଆସ। ଚଲ। ଚଲ। ମେଘ ବଜଉଛେ ଢୋଲ ମୁହୁରି ଢମ୍ ଢମ୍ ଢମ୍। ବୋଲ, ବୋଲ, ବୋଲ ବମ୍। ବୋଲ ବମ୍, ବୋଲ। ବୋଲେ ଛୁଚଲା କେନ୍ତି? କାନ୍ ବେ? ବାବାର ପାନି ଛୁଚି ତ। ଏଇ ବାବାର ପାନି ଛୁଚଲା କି କାଣା ପଚରାମା ହେଲା କି? साले तू जल्दी वहाँ से हटो। ଆମେ ହେନା ଥିନୁ। ଏ ବାବୁ, ଆତ, ଆତ। ତୁଇ ଝାଡ଼ା ଗଲୁ କାଁଥି ସିଧି? खत्म, बाय बाय, टाटा, गुड बाय, गया। ଚାଲୁଥି ମାଲି ଝୁଲିଆଟି ପାରା। ଆସ, ଆସ। ସେଟା, ସେଟା ଟିକେ। ହଁ, ନା ତ ଚାଲୁନି, ମାନେ ସାମାନ। वो अलग ही लेवल का बंदा था। मगर लाडले। डिप्रेशन। Technology, technology. ସବୁ ସଟେ ସଟେ ଦବ। ମତେ ବି ସଟେ ଦବ। ସବେ ସଟେ ସଟେ। ଚାଲ, ବୋଲ ବମ୍। କାଁବରିଆ ରାଜା, କାଁବରିଆ ରାଜା, କାଁବର ହଲେଇ ଦେ ଖନ୍ ଖନ୍ ଖନ୍। ମେଘ ବଜଉଛେ ଢୋଲ ମୁହୁରି ଢମ୍ ଢମ୍ ଢମ୍। ଓ କାଁବରିଆ ରାଜା, କାଁବର ହଲେଇ ଦେ ଖନ୍ ଖନ୍ ଖନ୍। ବୋଲ ବମ୍। ଏ ବିଲେ। बे, कौन है बे? कैसे कैसे लोग रहते हैं। साले तू। ଚାଲ, ଆର୍ ନି ଲଢ଼ନ କି? ବହୁତ। ସୋମବାରେ ନାଇଁ ଗଲେ ମୁଇଁ ଶିବ ମନ୍ଦିର, ନାଇଁ ଦେଖିଲେ ଭୋଲା ବାବା ଶିବ ଶଙ୍କର। ବନା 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 ଲାଗେ ମତେ ସାରା ସଂସାର। ସମ୍ବଲପୁର ଆବାଟା କମ୍ ଦୂର କାଏ ବାବୁ ମା। ଇଆଡ଼େ ମନ୍ଦିର ଫନ୍ଦିର କେନ୍ ଆଡ଼େ ଅଛେ କାଏଁ ପଚରାମା ଯେ, ଲୋକ୍ ବାକ୍ ଠିଆ ହଉଛନ୍ ମା। ଏ ବୁଆ ଗୋ, କେନ୍ ଆଡ଼େ ଅଛେ ଓଟା? मैं गाली नहीं दे सकता, गाली नहीं देना। फैमिली देखती है, वरना मैं ऐसे ऐसे गाली दूं, ऐसे ऐसे गाली दूं ना, जिंदगी भर याद रखेंगे बड़े। ମୋର୍ ଛାତି ଧକ୍ କଲା ପଡ଼ଛା। ଦିଲ ବାହାରି ଆବାର। ସମ୍ବଲପୁର ଆଉଛୁ। ହଁ, ଇଆଡ଼ୁ ଆନୁ। ଯେ, ମିଲବା କେଁ? ମିଲବା। ବନ୍ଧୁ କା, ବନ୍ଧୁ ପରେ ମାରବ କାଁ ବୋଲୁଥିଲି ନା। ସାମାନ ସାମାନ ନେନ? ସାମାନ ତ ଧରି ଆମର ଭାଇ। ବାବା, ବାବା ନେଇଗଲେ। ଏ ବସ, ବସ। ଆମେ ସବେ ଇଆଡ଼େ ମୁହଁ ନା। ବାବା ସାଡ଼େ ଏକଲା ମୁହଁ କରୁଛୁ। वीडियो पसंद आए तो लाइक कर दीजिए, चैनल सब्सक्राइब कर दीजिए। ऐसा मत करो मेरी जान, लाइफ में कुछ अच्छा करो यार। भाई, आज ऑमलेट नहीं बनाऊंगा, आज तेल का ऑमलेट बनाऊंगा। ये ले। ବୁଝଲେ, ତମ ମୋର୍ ତ ସେଟା ବି ନେଇଗଲ। କି ତମେ ବି ନି ପାଇଲ କି ମତେ ବି ନି ପାଇଲ। ଆମେ ନିକେ ଗୁଟେ କାମ କରୁ। ତମମାନଙ୍କୁ ଭୋକ କରୁଛେ କି କାଣା? ବାବା ନାଇଁ ଭୋକ କରୁଛେ। ସତ୍ କହେମି ବେଲେ ମତେ ଭାରି ଭୋକ କରୁଛେ। ନା, ନା, ମୁଇଁ ଯିମି। ନାସ୍ତା ଫାସ୍ତା ଟିକେ ଧରି ଆଇମି ଆର୍ ସେଟା ଟିକେ। ଆର୍ ବବାଟେ ଅଛନ୍ ନା, ବବାଟେ ଠିଆ ଉଠିଛନ୍। ଆର୍ ନାଇଁ, ବବାକେ ପଚରାମା। ମୁଇଁ ପଚରାମି ଆର୍ ମୁଇଁ ଯିମି, ତମେ ଥିବ ଏଇଟା। ବବା ହୋ। ହଁ, ବଡୁ। ଯେ, ଇଆଡ଼େ ନାସ୍ତା ଫାସ୍ତା ଦୁକାନ ଫୁକାନ କାଣା ଅଛେ? ଆର୍ ସେଟା ବି ମିଲବା ତ? ସେଟା ବି ମିଲବା, ଜାମସର ଛକେ ମିଲସି। ଜାମସର ଆଡ଼େ? ହଁ, ଜାମସର ଛକେ। ଏ ବା, କେତେ କିଲୋମିଟର ହଉ ଜାନୁ? 1 କିଲୋମିଟର। 1 କିଲୋମିଟର। ଯିମି ମୁଇଁ। ଏକଲା ନି ମାରବୁ। ନାଇଁ, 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 ଆନି ମୁଇଁ ମହିଳା ମୁଇଁ ଯାସି ଆସି, ଆଜ୍ଞା କହିଲେ ନ। ଏକଲା ନି ମାରବ। बड़ा हरामी है।